ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ལ་ཇུ་ལེ། ད་ལན་ནི་ལ་དྭགས་སི་གནས་ལུགས་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་མཚན་ལ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ཁམས་བདེ་ལས་ཁུངས་ལ་ནད་པ་སོ་མ་26གི་རི་པོརྚ་པོ་ཟི་ཊིབ་ལེབས་ཏེ་ནོག། ཡང་ནད་པ་60འི་རི་པོརྚ་གུན་ནེ་གེ་ཊིབ་ལེབས་ཏེ་སྟིང་ནེ་རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། འི་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་བསྡོམས་ནད་པ་766ཡོད་དེ་ནོག། ཀ་བོའི་ནང་ནེ་ནད་པ་655ལེ་དང་111ཀར་གིལ་རྫོང་ནེ་ནོག། ཌི་སེམ་བར་ཚེས་10ནེ་12སི་ཞག་གསུམ་མི་རིང་ལ་ལ་དྭགས་ལི་ཊེ་རེ་ཅར་ཕེ་སི་ཊི་ཝལ་ལི་གྲ་སྒྲིག་ཨོན་ལའིན་བརྒྱུད་དེ་མཛད་དེ་ནོག། ལ་དྭགས་ལི་ཊེ་རེ་ཅར་ཕེ་སི་ཊི་ཝལ་ལི་འགོ་འཛུགས་རྟེན་འབྲེལ་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེན་ག་ཝར་ནར་ཨར་ཀེ་མ་ཐུར་རི་མཛད་དེ་ཨིན་པིན། ཡང་འི་མཛད་སྒོའི་སྐབས་ལ་དྭགས་སི་མེམ་བར་པར་ལི་མེནྚ་འཇམ་དབྱངས་ཚེ་རིང་རྣམ་རྒྱལ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཀ་ཅོ་ཕེ་རོዝ་ཨཧ་མད་ཁཱན། ལ་དྭགས་རང་སྐྱོང་ཚོགས་པ་ལེའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག། དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་གཞན་མཁས་པ་མང་པོ་ཞིག་གི་གསུང་བཤད་སལ་ལ་མཛད། འི་ཉིན་གསུམ་མི་ཕེ་སི་ཊི་ཝལ་ལི་སྐབས་ལ་དྭགས་རྒྱ་གར་དང་འཛམ་གླིང་ངི་ཁག་སོ་སོ་ནེ་མཁས་པ་མང་པོ་ཞིག་གི་ཁག་ལེན་ན་མཛད་དེ་རང་ངི་མཐོང་གོམས་སི་སྐོར་ལ་བཤད་ད་མཛད། The same day, we are giving a tribute to one of the biggest names and legends in the world of Ladakhi literature, Shri Tashi Rabgey ji, whom we unfortunately lost very recently. Speaker Ngawang Tsering Shakspo and Mr. Ngurup Namgyal would be speaking on the legacy of Shri Tashi Rabgey. On day two, we again have a galaxy of speakers from different parts of the world as well as from Leh and Kargil. A literature festival of this type, to my mind, helps in achieving that objective. Great part of this festival, I find, is the combination of a galaxy of literature people from Ladakh, from Kargil, from Leh. Also, the vast interest it has generated among the literature enthusiasts, the literature people all over the world. To me, it conveys a message that not just within Ladakh, there is an interest in Ladakh and its culture all over the world. And that is something which is very reassuring, which is something which I think we need to build upon. ཞུ་ཅེས་ལ་ང་ཏང་ཙམ་ཞིག་ཨི་ཟུག་སྤེས་ཐོབ་ཡོད་ན་ཨི་པ་ལེཊ་ཕོམ་ཐོབ་ཡོད་ན་ང་ཏང་ནང་པོ་ཙམ་ཞིག་ཊེ་ལེནྚ་ཡོད། དེ་རིང་ང་ཏང་ཨི་ཀ་ཙམ་ཞིག་འཛོམས་སོང་ན་རང་རང་རང་ཊེ་ལེནྚ་ཡ་ཟེར་ཀ་ང་ཏང་སླེབས་སོང་ནོག། རང་རང་རང་ཡུ་ནིག་ཊེ་ལེནྚ་སོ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 ་རང་རང་ག་ཟུག་ཞིག་ཡོད་དེ་ནམ་སེ་ཨི་ཀ་སྐྱོད་སེ་ཡིན་ནོག། དེ་ནས་སོ་ཇ་ག་མ་མང་པོ་མི་མ་མང་པོ་དེ་ཟུག་ཤ་ང་ཏང་ཁོ་བརྒྱུད་སེ་མོ་བཱའིལ་བརྒྱུད་སེ་ཡ་གི་ཏ་ཀམ་པིའུ་ཊར་བརྒྱུད་སེ་པར་ཊི་སི་པེཊ་ནན་ནན་ཅིག་ཡིན་ནོག། དེ་བ་ངས་ལ་དྭགས་རང་སྐྱོང་ཚོགས་པའི་ཕྱོགས་ནས་ཚང་མ་ལ་ག་ཟེར་ན་ཝེལ་ཀམ་ཅོས། བེསྚ་ཨོཕ་ལག་ཞུ་ཡིན། གཞུང་དང་ན་གཞུ་ལུང་ཆེན་18ཡོད། ཟུར་དང་ན་ཟུར་ཆུང་12ཡོད། གོ་མ་འབྱུང་ཁུངས་པོ་ཡོངས་ཏེ་ནོག་ལེ་སྐར་རྡོ་ནེ་ལེ། བལ་ཏི་སྟན་ནེ། རྒྱལ་ཁ་ཏུན་ནི་དུས་ལ་ང་ཞའི་མི་རྒྱུད་པོ་སུ་ན་ན་ཡང་པོ་རྒྱལ་ཁ་ཏུན་ལ་ཡུ་རག་ཏག་བཏང་ཁན་ནི་ནོག་ཟེར་དུག་པ་ཡ་ལེ། དེབ་ཚང་ཁ་ནང་མཉམ་པོ་ཏེ་ནེ་དེབ་གུན་ནང་མཉམ་པོ་ཨི་ཀ་ཅིག་ག་སི་ཌི་མཉམ་པོ་ཟེར་ནོག། ཏེ་ནེ་སུ་ཀ་དེ་དེབ་པོ་ཉོ་ནང་ཏེ་ནེ་ཨི་སི་ཌི་ནང་ཁྱེར་ནང་གླུ་ཚང་མ་ཡང་ཟེར་ཏེ་ནོག་ཧ་ལ་རེ་རེ་ནང་རེ་རེ། ཏེ་ནེ་མ་ན་བཀོལ་ཆས་པོ་མ་ལྷ་མོ་ཅོས་སེ་གླུ་ལ་སི་རི་ཡལ་ནམ་བར་བཏང་སེ་ཡོད་ཀྱག། ཏེ་ན་འོ་ཁྱེར་ནང་ཨི་ནང་ཁྱེར་ནང་སི་རི་ཡལ་ནམ་བར་རེ་ནོག་ཀ་ཀ་ང་ཏང་ཀི་ལིག་ཅོ་ནང་ཏེ་ན་གླུ་ཅབ་ཏེ་ནེ་ང་ཏང་བཏང་ཆས་ཏེའོ་མ་ན་ཚང་མ་ཚང་བདེ་མོ་ཡོད་ཧ་ལེ། ཏེ་ནེ་ལྷ་མོ་ཁོང་ང་ཞིག་པར་ཊ་ནར་ཅིག། སྐོར་དབྱངས་ལས་ཁུངས་དང་མཉམ་པོ་ལ་དྭགས་ལི་ཊེ་རེ་ཅར་ཕེ་སི་ཊི་ཝལ་ཕྱོགས་ནེ་སྐུ་ལ་ཐུགས་རྗེ་ཆེ། ལ་དྭགས་དབུས་གཞུང་རིག་གནས་མཐོ་སློབ་ཁང་ངི་སློབ་ཕྲུག་གུན་ལ་འི་མཐོ་སློབ་ཁང་ངི་ནང་ང་ཝའིས་ཅན་སེ་ལར་མ་ལྡམ་མ་ཡོད་ཁན་UGC སྒྲིག་ཁྲིམས་ལག་ལེན་ནི་ནང་ང་མ་ཁྱོང་ང་ཡོད་ཁན་དང་ལག་ཁྱེར་རི་ངོས་འཛིན་དང་འབྲེལ་ཏེ་དཀའ་ལས་འབྱུང་ངིན་ཡོད་ཁན་ནི་སྐོར་ལ་དེ་རིང་Student Welfare Committee CIBS སི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་འི་དོན་རྩ་གུན་ནི་བཞག་སྟེ་སློབ་ཕྲུག་གུན་ལ་དཀའ་ལས་བིང་ངིན་ཡོད་ཁན་ནི་སྐོར་ལ་གསལ་པོ་མཛད། དང་ཏ་རིག་10་ཞག་པོ་ང་ཞི་ངེས་སྟོན་པ་ཉམ་པོ་སྤེ་ར་ཏངས་པིན། ངེས་སྟོན་པ་ང་ཞི་ཕོན་ཕུལ་པིན། ཁོང་དག་ས་ཕྱག་ལས་མཛད་ནི་ཨ་བ་ལྡི་ལི་ཡ་བཞུགས་སེ་ཏེ་ནོག། ཁོང་ང་ཟེར་པ་སང་ཏེ་ཞག་པོ་ང་ཏང་ཚང་མ་ཏེའུ་ཐག་ཆ་སོང་སྟེ་ཀི་ཏ་རིག་10་ཞག་པོ་ཨ་ལེ་ང་ཏང་ཕྲུ་གུན་ལ་ཨེག་ཛམ་ལོ་ཁེལ་ཏངས་སེ་ཤུ་གུ་སྒྲུབ་ཅེས་ཡོད་ཟེར་ཏེ་ང་མོལ་ཏེ་ཟེར་པིན་པ། ང་ཞ་ཧེ་རན་ཏེའུ་སོང་ལེ་ངེས་སྟོན་པེ་ལོ་ཀ་རེ་ཏེ་ཟ་ནེ་ངས་ཟེར་མ་ཟེར་པིན། ཏེ་ཟ་ནེ་ང་ཅང་ཡོད་མེད་པིན། ཧ་ལེ་ཏེ་ཟ་ནེ་ངས་ཏ་རིག་10་ཏངས་པིན་ངས་ཟེར་མ་ཟེར་པིན་ཟེར་དུག་ལེ། ཀ་བོ་ཁྱེར་ཏེ་ན་ཏེ་ནེ་ངས་སྟིང་ནེ་ཁོང་ང་དྲི་བ་སལ་པིན་ཀི་ཏེ་ཞག་པོ་ཉེ་རང་བློ་མཐུན་མེད་ད་ཟེར་པ་མེད་ཟེར་དུག་ཁོང་ནེ་ཧ་ལེ། ཀ་བློ་མཐུན་མེད་ཟེར་ཁན་པོ་ཁྱེར་ཏེ་ན་ཏེ་ན་མི་ཊིང་ཞག་པོ་ཁོང་ང་མོལ་དགོས་ཤེས་པིན་ཧ་ལེ། བློ་མཐུན་མེད་ང་ཨིན་ན་ཉན་ཆ་མེད་རག་ཟེར་ཁན་པོ་ཧ་ལེ། ཏེ་ཞག་པོ་ཕྲུ་གུན་ལ་མགོ་སྐོར་ཏང་ཟེར་ཨིན་ཧ་ལེ། མ་ན་ཁྲིག་རག་མ་ན་ཏ་རིག་10་ཚུགས་པ་15་ཟེར་ན་ཁོ་རང་སྐྱོད་ཧ་ལེ། ཏེ་སོང་པ་སང་དང་ང་ཞ་ཉམ་པོ་བདེན་པ་རང་མགོ་སྐོར་སོང་། ཕྲུ་གུ་ནི་རེ་བ་ཡོད་པིན་ཀི་ཏ་རིག་10་ཚུགས་པ་ང་ཏང་འགྲུབ་ཅེས་ནོག་ཧ་ལེ། ཏེ་ཏེ་ནེ་ང་ཏང་ལས་ཡོད་འགྲོ་ཇོབ་ཡོད་འགྲོ་ང་ཏང་ཅིག་གི་སྐོ་ལར་ཤིབ་ཐོབ་གང་ཐོབ་གང་ཅེས་ཟེར་ཏེ་ནེ་ང་ཏང་གོ་སྐབས་ཐོབ་འགྲོ་ཅི་ས་ཅི་ཐོབ་ང་ཞ་གང་ཉན་ནོག་བསམ་སེ་ཡོད་པིན་ཧ་ལེ། ང་ཞའང་ཅིག་འདྲ་འདྲ་ཐོབ་ཨིན་ན་བསམ་སེ་སློབ་ཕྲུག་གུན་ལ་ལ་དྭགས་སི་སློབ་ཕྲུག་གུན་ལ་ཀ་ཟུག་དབང་ཆ་རིག་ཐོབ་པ་ཏེ་ན་འདྲ་འདྲ་ཞིག་ང་ཞའང་ཐོབ་ཨིན་ན་བསམ་སེ་ཐད་པོ་ཡོད་པིན་ཧ་ལེ། ཨིན་ནའང་ཏེ་ཟུག་མ་སོང་། ཏེ་ནེ་བདེན་པ་རང་སེམས་པ་སྐྱོ་ཟེར་ད་ལེ། ཏེ་བོ་དེ་རིང་ཨིན་ན་ང་ཏང་གསར་སྤེལ་ཚང་མའི་མདུན་ལ་ཏེ་ནེ་གསལ་ཆ་ཅོ་གོ་ཤེས་མ་ཁག་ཅན་ཚོར་ར་རག། ཀ་ཟུག་ང་ཏང་2016་ནེ་ང་ཏང་དཔོན་པོ་ནེ་སྲིད་དཔོན་པོ་ནེ་མོལ་ལ་མཛད། ང་ཏང་ལ་དྭགས་མཚན་ཉིད་སློབ་གྲྭ་ཁྱེར་ཏེ་ན་ང་ཏི་ཡུ་ནི་ཝར་སི་ཊི་ཁྱོངས་སེ་ཡོད་ཅི་ཡོད་ཟེར་ཏེ་མ་སྤེ་ར་བོ་ཁྱེར་ཏེ་ན་མི་ཚང་མ་མ་ཆེན་མོ་ཅོས་ཏེ་མོལ་ལ་མཛད་ད་ལེ། ཨིན་ནའང་ང་ཏང་ཨི་VC་ཅི་ཟེར་ཤོག་ང་ཏང་མཚན་ཉིད་སློབ་གྲྭ་བོ་ Deemed to be University ཏན་ཏན་ལ་ཁྱོངས་ཏེ་ཨིན་ནོག་ཧ་ལེ། ཏན་ཏན་ལ་ཨི་ཁ་ང་ཏང་VC Deemed to be University གི་ཁྲིམས་ནང་བཞིན་གྱི་འགྲུལ་འདུག་ག། ཏེ་ན་ཝའིས་ཅན་སེ་ལར་འདུག་ག། རེ་ཇིས་ཊར་འདུག་ག། ཨེག་ཛམ་ཀོན་ཊོ་ལར་འདུག་ག་ཧ་ལེ། ཏེ་ཚང་མ་ཁྱེར་ཏེ་ན་ཁོང་གུན་ནེ་བརྟག་དཔྱད་ཅོ་གོ་ཤེས་ཟེར་གི་ཅིག་འོས་པ་ཡོད་པིན། བརྟག་དཔྱད་ཅོ་གོ་ཤེས་ཡོད་པིན། ཏེ་བོ་དག་ས་ཚུགས་པ་མ་མཛད་དོག་ཧ་ལེ། UT ཨེཌ་མི་ནི་སི་ཊྲེ་ཤན་ནི་ཇོ་ཡིནཊ་སེ་ཀྲི་ཊ་རི་ CEC ཏེ་ནེ་ཌའི་རེག་ཊར་ཏེ་ནེ་ང་ཏང་སློབ་ཕྲུག་བདེ་དོན་ཚོགས་པའི་ཟུང་འབྲེལ་ལ་མ་ཨི་རོཌ་མེབ་དང་ཉམ་པོ་མ་འགྲོ་ཚུལ་མ་རྒྱས་པ་ནང་ཉམ་པོ་ཀའོ་ཁྱེར་ཏེ་ན་ཨི་ཕྲུ་གུ་600་700་མ་ཁོང་ནེ་མི་ཚེ་ད་ཏེ་འགྲོ་ཚུལ་མ་རྒྱས་པ་ནང་རྒྱས་པོ་ཆ་ཆ་ཡོད་ན་ལེ། ཏེ་བོ་ཁོང་ངི་ཏེ་མི་ཊིང་བོ་ཀེན་སེལ་ཅོས་ཏེ་མ་ན་ལྡི་ལི་ཕེབས་ཏོ། མ་ངའི་མ་སེམས་པ་སྐྱོ་བ་ནང་ཉམ་པོ་ཞུ་བ་ཀི་ཏེ་འགྲོ་ཚུལ་ཀམ་སེ་ཀམ་གྱེན་ལེ་ད་ཌའི་རེག་ཊར་ཁྱེར་ཏེ་ན་ཨ་ཁ་ཨི་སློབ་ཕྲུག་གི་དོན་སེ་ཕི་ཡ་ལྡི་ལི་སྐྱོད་དགོས་ཤེས་ཡོད་ནང་ཨེཌ་མི་ནི་སི་ཊྲེ་ཤན་ཕྱོགས་ནེ་ད་མི་གཅིག་གཅིག་ནང་གཅིག་གཅིག་ད་ཀའོ་ཁྱེར་ཏེ་ན་ཨི་ཌའི་རེག་ཊར་རེ་ཀའོ་ཁྱེར་ཏེ་ན་ཨི་དོན་སེ་ཕི་ཡ་ཕྱི་གསལ་ནང་གསལ་ཉམ་པོ་རྒྱུས་ཡོད། ཏེ་རྒྱུས་ཡོད་ཁན་ཅིག་ང་ཡི་ཨ་མི་ཊིང་ཉམ་པོ་བཏང་དགོས་ཤེས་མ་ཁག་ཅན་ཡོད་ན་ལེ། ཏེ་བོ་ཁོང་ནེ་ཏེ་བོ་མ་བཏང་མ་ཀེན་སེལ་ཅོས། ཏེ་ཁ་མ་ངའི་མ་སྐྱོན་བརྗོད་ཅོས་ཧ་ལེ། ཁྱེར་ཏེ་ན་ང་ཏང་ཨི་བོརཌ་མེ་ནེཇ་མེནཊ་ནི་ང་ཏང་མེམ་བར་གུན་ནང་ཁྱེར་ཏེ་ན་ཙ་པིག་ཞིག་ང་ཏང་ཁྱེར་ཏེ་ན་གཙུག་ལག་སློབ་གཉེར་ཁ་རི་མཐོང་ངོམ་ཤན་ཅིག་ཡོང་གོ། ཏེ་ནེ་ཨི་ནང་MP ང་ཏང་དག་ས་གཞུང་ངི་ལ་སི་རི་མི་ཞིག་ཡོང་གོ་ཟེར་ནོག་པ། ཏེ་ནེ་MP ཁྱེར་ཏེ་ན་ཨ་མར་ཤང་ཀར་ཟེར་ཁན་ཅིག་ཁྱོང་འདུག། ཏེ་འོན་མ་ནེ་ཅང་རྒྱུས་ཡོད་མི་ད་ནོག། ཏེ་བོ་སོང་པ་སང་ང་ཞ་ཁྱེར་ཏེ་ན་ཞུ་བ་ཏེ་ཨིན། ཨིན་ནའང་དག་ས་ཁྱེར་ཏེ་ན་ཨི་ང་ཏང་ཅི་ཚང་མ་ལ་སིར་པོ་རྒྱལ་ལ་འགྲུལ་ཆ་སི་ཕི་ཡ་ཁྱེར་ཏེ་ན་ང་ཏང་VC ཏར་གོས། VC སྟིང་ན་ཁྱེར་ཏེ་ན་ང་ཏང་ཨིན་ནའང་བོརཌ་ཨོཕ་མེ་ནེཇ་མེནཊ་ནང་ཁྱེར་ཏེ་ན་ང་ཏང་ཨི་དག་སའི་ཚོགས་མི་ནང་ཁྱེར་ཏེ་ན་MP ང་ཏི་རི་མཚན་ཉིད་དི་མཚན་ཉིད་སློབ་གྲྭ་ན་མཐོང་སེ་ཨི་མཚན་ཉིད་སློབ་གྲྭ་ཅི་རྙོག་དྲ་ཡོད་ཟེར་ཁན་གུན་མཐོང་ཁན་ནི་ཁོ་ཡོང་གོས་པ་ལེ། ཏེ་བོ་སོང་པ་སང་ང་ཞ་ཁྱེར་ཏེ་ན་ཨིན་ནའང་རྒྱ་གར་གཞུང་ངི་འཐུས་མི་ཙོགས་པོ་ཁྱེར་ཏེ་ན་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ཁྱེར་ཏེ་ན་ཨིན་ནའང་འཐུས་མི་ཡང་བོར་ཁོ་ཁྱེར་ཏེ་ཨིན་ནའང་སིལ་ཁན་ནང་ཨིན་ནོག། ཁོ་ན་ཨིན་ནའང་སློབ་སྦྱོང་ཅོ་ཁན་ནང་ཨིན་ནོག། ཁོ་ཁྱེར་མཐོང་ངོམ་སང་ཡོད་དེ་ནོག། སྐྱོད་པ་སང་ང་ཞ་ཨིན་ན་ཞུ་བ་ཕུལ་ཅན་ཏེ་ནེ་ཨིན་ནའང་འཇམ་དབྱངས་ཚེ་རིང་རྣམ་རྒྱལ་ཁྱེར་ཏེ་ན་འཐུས་མི་ཡང་ཨེ་བོརཌ་མེམ་བར་ཡང་ཁྱོང་། གླེ་རྫོང་ངི་ཀོང་རེས་ཀ་མི་ཊི་གཞོན་ནུ་ཡན་ལག་གི་གྲ་སྒྲིག་གི་ཁ་སིགས་ཤེ་ཌུལ་ལི་སྒོ་རྒྱན་ནི་ཁ་ཨོན་ལའིན་བརྒྱུད་དེ་འགྲན་བསྡུར་མཛད་ཁན་ནི་ནང་ང་ཨང་གྲངས་ལོན་ཁན་སློབ་ཕྲུག་གུན་ལ་གསོལ་རས་སལ་ཅེས་སི་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད། འི་འགྲན་བསྡུར་རི་ནང་ང་འཛིན་གྲྭ་དང་པོ་ནེ་ལྔ་པའི་ཁག་གི་ནང་ང་ཀ་ཟིན་ལྷ་མོ་ཨང་དང་པོ། འཛིན་གྲྭ་དྲུག་པ་ནེ་12པའི་ཁག་གི་ནང་ང་བསྟན་འཛིན་སྒྲོལ་དཀར་མེན་ཏོག་ཨང་དང་པོ། ཡང་འཛིན་གྲྭ་12པ་ནེ་བརྒྱད་ནེ་ཁག་གི་ནང་ང་རྣམ་རྒྱལ་ནོར་བུ་ཨང་དང་པོ་བིངས་ཏེ་ནོག། ཨི་ལེག་ཤན་ཟ་ནེ་ང་ཏང་ཚང་མ་རྒྱུས་སོང་ནོག། སིགས་ཤེ་ཌུལ་པོ་ཏེ་ཟ་ནེ་ཙམ་ཞིག་མ་ནེ་ཚང་མའི་ཁེ་ཀ་ཡོད་མ་ནེ་ཨི་ལེག་ཤན་ནི་ཊའིམ་ཞིག་ག། ཨི་ལེག་ཤན་ནི་སང་སྔན་ལ་ཨ་ཟུག་ཅོ་ཁན་པོ་ཁོ་རང་ཀོང་རེས་པར་ཊི་ཙམ་ཞིག་ཀུ་ཅོ་བཏང་ཟེར་ཁན་མང་ཚང་མ་རྒྱུས་སོང་ནོག། མ་ཨི་ལེག་ཤན་པོ་ཚར་ར་ནང་ཉམ་པོ་ཀོང་རེས་ནི་པ་ཝར་ན་མ་ཡོངས། BJP པ་ཝར་ན་ཡོངས། ཏེ་སྟིང་ནེ་ཨི་ལེག་ཤན་པོ་ཚར་ར་ནང་པོ་སིགས་ཤེ་ཌུལ་མ་ནེ་གཏོར་སོང་། ཏེ་ཟ་ནེ་ང་ཡ་ཡུཐ་ཀོང་རེས་ང་ཡ་ཚང་མ་འཛོམས་ཏེ་ན་ང་ཞེ་ཟུག་ཅོས་པིན། ད་ང་ཏང་ནི་པ་ཝར་ན་ཡོང་མ་ཡོང་། ད་ང་ཏང་ཅོ་ཁོ་རང་ཅི་ཅོ་ཨིན། མ་ང་ཡ་ཏེའོ་ཙམ་གྱི་ང་ཡ་པོ་ལི་ཊི་ཀལ་ཡུཐ་ཅིག་སོང་པ་སང་པོ་ལི་ཊི་ཀལ་ཨ་ཟུག་ཞིག་ག་ཅིག་ན་ཅིག་ག་རྫི་གུ་ཙུག་ཅེས་ཅིག་ན་ཅིག་གི་ཀ་ལོང་ཟེར་ན་ཨ་ཟུག་ཅོ་ཅེས་ཏེ་ཚང་མ་མ་ཅོ་ང་ཏང་ཀྲི་ཨེ་ཊིབ་རྒྱལ་ལ་ཅ་ལག་ཅིག་ཅོ་ཨིན་བསམ་སྟེ་ཡུཐ་ཨ་ཟུག་ཞིག་ག་ང་ཡ་ཨ་ཟུག་ཅོས་པིན་སོང་ལེ། ཏེ་ནེ་ཏེ་ཟ་ནེ་ང་ཡ་ད་ཀོ་བིཌ་སོང་ཅི་ཚང་མ་སོང་ང་ཡ་ཨིན་ན་ཌི་ཇི་ཊལ་ཨ་ཟུག་ཞིག་ག་ཅོ་ན་ཁག་ཏུ་མ་ལྡེ་མོ་རག་བསམ་སྟེ་ང་ཞེ་ཏེ་ནེ་ཧེཤ་ཊེག་སིགས་ཤེ་ཌུལ་ཀོན་ཊེསཊ་ཟེར་ཁན་བོ་ཅོས་པིན། ང་ཏང་སིགས་ཤེ་ཌུལ་ཟེར་ཁན་ཅིག་རྒྱ་གར་རི་རྩ་ཁྲིམས་སི་ནང་མ་ལེའུ་དྲུག་པ་མ་རྩ་ཅན་ཅིག་འདུག། ཀ་བོའི་ནང་ན་ལ་དྭགས་སི་རྒྱལ་སྒོ་ད་འཇིག་རྟེན་གང་པོའི་ཕིའ་ཕེས་པ་ཨིན་ནའང་རྒྱལ་སྒོའི་ཀུ་ལིག་ན་རྒྱལ་སྒོའི་སྒོ་སྲུང་པའོ་ང་ཏང་མང་གྱུར་ན་ཏེ་ནེ་སུ་ཨིན་མེན་པོ་ཚང་མ་ཡོངས་ཏེ་ལ་དྭགས་པོ་ཞིག་ཤེས་སི་སྐབས་འདུག། ཏེ་ནེ་ཏེ་སྒོ་སྲུང་པོ་ན་ཀུ་ལིག་ཙོགས་པོ་སིགས་ཤེ་ཌུལ་ཡང་ན་ལེའུ་དྲུག་པའི་ནང་ཐོབ་འདུག་ཟེར་ཁན་ནང་བཞིན་ཏེ་ནེ་བུད་ཁན་ནི་ལོ་གཅིག་ན་ཕར་ལ་སྐུལ་མ་མ་མང་པོ་ཅོ་ཨིན་ནོག། ཀོང་རེས་པར་ཊི་དེ་རིང་ང་ཀོང་རེས་པར་ཊི་པྲེ་སི་ཌེནཊ་ཨིན་པ་ན་ཕར་ལ་ཚིག་གསུམ་ཟེར་གོས་ཤེས་ཁག་ཅན་ཨིན་ནོག་སམ་མ་རག། ཡུ་ཊི་ཅབ་ཐོབ་སེ་སྟིང་ན་ཏེ་ནེ་ང་ཞེ་ཚང་མ་སང་གཙོ་ང་ཞེ་དབུ་སྐྱོང་རྒན་པ་སྐུ་ཞབས་ངག་དབང་རིག་འཛིན་ཇོ་རེ་ཏེ་ཙ་ན་ཏེའོ་མོལ་ལད་པིན་གྱི་ད་ཡུ་ཊི་ད་ཐོབ་ང་ཏང་སིགས་ཤེ་ཌུལ་མ་དགོས་པ་ཆེན་མོ་འདུག་ཞུ་ཁན་བོ་ཏེའོ་ཙ་ན་མོལ་སྤིན། ཏེ་ནེ་སིགས་ཤེ་ཌུལ་བོ་ཁྱེར་ན་ཨི་ནོརཐ་ཨིསཊ་ཁྱེར་ན་སི་ཊེཊ་བཞི་ཡ་བཏང་སྐབས། དོན་དག་པོ་ཨེགས་པི་ལོ་ཊེ་ཤན་ནི་དོན་དག་པོ་ཏེའོ་ནོག་ཁྱེར་ན། ཕི་ལོག་པ་མི་ཡོངས་སེ་ཁྱེར་ན་འོ་དག་ས་ང་ཏང་ལ་དྭགས་སི་ནང་ང་ཆ་ཆ་ཡོང་ཟེར་ཁན་ནི་སྤེ་ར་བིང་ཁྱེར་ན། ཁོང་ཁྱེར་ན་ཡུལ་ལ་ཁྱེར་ན་བིང་ཁན་ནི་ཁྱེར་ན་པོ་སི་གུན་ཁྱེར་ན་གཞན་མ་ཡུལ་ལི་མིང་གུན་ནི་ཁྱེར་མ་དགོས། ཁོང་ཁྱེར་ན་ཚོང་གུན་ཁྱེར་ན་གཞན་མ་མིང་གུན་ནི་ཁྱེར་ན་ལྐོག་སེ་ཁྱེར་མ་དགོས། ཁོང་ཁྱེར་ན་དབང་ཤུགས་ཁན་བོ་ཁོང་རང་ཡོང་དགོས། ལོ་ཀལ་སེལཕ་གོ་ཝར་མེནཊ། ཨི་ཟུག་དམིགས་ཡུལ་ཞིག་བོར་རེ་སིགས་ཤེ་ཌུལ་བོ་ཁྱེར་ན་ཅོས་ཀ། སོང་པ་ཏེ་ན་ཙོགས་སི་ཁྱེར་ན་ང་ཏང་སིགས་ཤེ་ཌུལ་བོ་ང་ཏང་ལ་དྭགས་ལ་ཁྱེར་ན་དགོས་ཤ་འདུག་ཟེར་ཏེ་ང་ཏང་ཌི་མཱནཌ་ཅོས་སོ་ནོག། ཨི་སིགས་ཤེ་ཌུལ་ལི་ཏེ་ནེ་ཀོན་ཊེསཊ་པོ་ཏེ་ནེ་འགྲན་བསྡུར་པོ། འགྲན་བསྡུར་གྱི་ཚུལ་ལ་ལུས་མ་དགོས། ཏེ་ནེ་ཉེ་ཞ་གུན་ནི་སུ་ཞིག་ཨིན་ན་ཁག་ནང་སུ་ཡོད་ན་ཏེ་ནེ་ཡོ་ད་རུང་མི་མང་ཟེར་ན་ཏེ་ནེ་ཡོ་སྤེལ་ཅེས་ལེ། ཏེ་ནེ་ཡོ་ན་ཤེས་སྒོ་སྤེལ་ཅེས། ཏེ་ནེ་དེ་རིང་ཡོ་མ་ང་ཏང་ཚང་མའི་མདུན་ལ་མ་རྒྱལ་ལ་ཞིག་ཏེ་ནེ་མ་དྲང་པོ་ལུས་སེ་ནོག། ཧ་ལམ་ཧ་ལམ་ཕྲུ་གུ་70ཞིག་གོང་ནེ་ཏེ་ནེ་ཨིན་ན་ཁག་ནན་ཏེ་ཏེ་ནེ་དེ་རིང་ཏན་ཏན་ན་དེ་རིང་ཉེ་ཞ་ཚང་མའི་ཁག་རྒྱལ་ལ་ནང་མཉམ་པོ་ནེམ་སེ་ཏེ་ནེ་ཨིན་ན་ཉེ་ཞ་ན་ང་ཞའི་ཌིས་ཊ੍రిག་ཀོང་རེས་ཡུཐ་ཏེ་ཕྱོགས་ནེ་ཏེ་ན་ཙོགས་ལ་ང་ཞའི་མེམ་བར་གུན་ནི་ཕྱོགས་ནེ་ཨིན་ན་ཉེ་ཞ་ན་གསོལ་རས་ཆུན་འགྲིག་འདུག། ང་ཞའི་ཕྱོགས་ནེ་བཀྲ་ཤིས་བདེ་ལེགས་མུ་བ་རག། ཁོང་ནང་ཁོང་ཚང་མ་ལ། National Disaster Management Authority ཕྱོགས་ནེ་ Online Incident Response System Training and Tabletop Exercise སི་སྦྱོང་བརྡར་ཞིག་གི་གྲ་སྒྲིག་མཛད། འི་སྐབས་NDMA འཐུས་མི་ཇེ་ནེ་རལ་སའིད་ཨ་ཏཱ་ཧུ་སེན་ནི་ལ་དྭགས་སི་ནང་ང་རང་བཞིན་ནི་རྐྱེན་ངན་ས་རུད་ཁ་རུད་ཆུ་ལོག་དང་ས་འགུལ་ཙོགས་ཡོང་ཅེས་སི་ཉེན་ཁ་ཡོད་ཁན་ནི་སྐོར་ལ་འཕྲོས་ཐུག་ག་མཛད། འི་ཚོགས་པའི་སྐབས་ཌི་བི་ཞི་ནལ་ཀོ་མི་ཤི་ནར་སྭ་གཏ་བི་ཤྭས། གླེ་རྫོང་དཔོན་ས་ཆེན་ཀུ་མར། རྫོང་དཔོན་གཞོན་པ་བསོད་ནམས་ཆོས་འབྱོར། ཨར་བན་ལོ་ཀལ་བོ་ཌི་སི་ངེས་སྟོན་པ་ཌོག་ཊར་ཟ་ཧི་ད་བྷ་ནོ། ཁམས་བདེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ། SP UTDRF ཀ་མེཤ་ཝར་པུ་རི། ITBP Army Air Force BRO ཧི་མང་དང་འབྲེལ་ཡོད་དཔོན་པོ་གུན་ཐུགས་ས་མཛད་དེ་ནོག། To the end of the day, resources army के भी और BRO के बहुत हैं वहाँ पर। Now, ये अजीब चीज होती है कि you will find कि गवर्नमेंट सर्कल्स के अंदर ये system of classification कि ये क्लासिफाइड नॉलेज है। अरे, इक्विपमेंट, अगर आपका इक्विपमेंट किस जो हैजर्ड्स के अंदर काम कर सकता है, तो nothing classified है। तो I think sir, ये NDMA की जब भी हो या फिर आपकी तरफ से डायरेक्शंस हो, ऊपर जब भी मीटिंग हो, this should be raised कि हम जब भी इनसे बात ऐसा करें तो they should give us specific information. Then specific capacity building for water rescue. Now in Ladakh we do not have any dedicated force for water rescue. Even a few days back I was reviewing the preparations and the requirements that we may need to put in place if we have the Chadar Trek. Now in Chadar Trek, if people slip into, we need to have water rescue who can deep dive into very really ice cold water. We need teams to be trained in handling hypothermia. Now, when the avalanches come, when there is slides on the roads, we have had cases where we have not saved people just because of hypothermia. We have saved people out of avalanches, but they have died on the way to the hospital. So these are things, sir. Then trainings to civil defense and first responders. That's an extensive training. Like the SP SDRF, UTDRF told that we have over 3,000 civil defense people registered. Thank you very much, General Naik. Thank you so much, Biswas sir. ལེ་རྫོང་ངི་ཀོང་རེས་ཀ་མི་ཊིའི་ཐུགས་སྡེ་བཞུགས་ཁྲི་པ་རིག་འཛིན་རྣམ་རྒྱལ་ལི་དབུ་བཞུགས་སི་ནང་ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་དང་ཐུགས་སྡེ་ལོ་གསར་རི་རིང་ལ་ལེ་ཁྲོམ་སི་ནང་ཧྲུམ་ཚིར་ནང་བཞིན་ཐོབ་བཅུག་གོ་ཤེས་ཡོད་མཁན་དང་ཉེ་ཐུབ་ SNM སྨན་ཁང་ངི་ནང་ཕན་ཅེས་མ་ཨ་མ་ཞིག་སྨན་ཁང་ངི་ལས་བྱེད་པ་གུན་ནི་སྣང་མེད་སོང་སྟེ་གྲོངས་ཏེ་ཨིན་ནོག་ཟེར་མཁན་ནི་ཉེས་འགལ་དང་འབྲེལ་ཏེ་རྩད་གཅོད་བཏང་ཅེས་སི་སྐོར་ལ་ཐེ་གཏོགས་སལ་ཅེས་ལ་ཞུ་བ་ཕུལ་ལ་མཛད་ཏོག། འི་སྐོར་བོ་ལེ་རྫོང་ངི་ཀོང་རེས་ཀ་མི་ཊིའི་ཁྲི་པ་རིག་འཛིན་རྣམ་རྒྱལ་ལི་གསར་སྤེལ་ཚོགས་པ་ཞིག་གི་སྐབས་གསལ་པོ་མཛད། ད་ལོའི་ཚོད་པོ་ཏེ་ནེ་ལེ་ཡ་བཞུགས་མཁན་ལ་དྭགས་ཤམ་སྟོད་ནེ་བར་གསུམ་ཀ་ནེ་སྐྱོད་དེ་ཡོད་ནང་ཏེ་འུན་ཏེ་ནེ་རང་རང་ཡུལ་ལ་མ་ལོག་ག་ཡིན་ན་ལྡན་པོ་བཞག་སྟེ་ཏེ་ནེ་ལེ་ནང་བཞུགས་ཏེ་ལོ་གསར་རྩི་ཅེས་སྐྱོད་པ་སང་ཏེ་ནེ་སྒོ་ཟོམ་ཅ་ལག་གུན་ནི་ཕི་ཡ་ན་ནིང་ཡ་སང་ད་ལོ་མང་ང་ཚང་སྐ་ཡོད་དེ་ནོག། ཏེ་ཕི་ཡ་དམིགས་བསལ་ལི་ཧྲུམ་སི་ཐོག་པོ་ཞུ་ཡོད་ན། ཏེ་ནེ་ང་ཞ་མ་ཧྲན་ཏེ་མི་མང་ཚང་མའི་སྐྱོན་བརྗོད་ལེབ་ང་ཞ་ལྟའང་སོང་པིན། ཀྱེ་ཧྲུམ་སི་ཚོང་ཁང་མ་ཉུང་ངུན་ཅིག་ཕེས་ཏེ་ཡོང་འདུག། ཡང་ཏེ་ནང་ཧྲུམ་སི་པོ་མ་ན་ལའིན་མི་ཚང་མ་ཐོབ་མ་ཐོབ་པ་ཚང་མ་གྲ་འགྲིག་མ་ཐོབ་པ་མ་ན་ལའིན་རིང་མོ་རིག་བཏང་སྟེ་ཕེད་ཅིག་ག་ཐོབ་སྟེ་ཕེད་ཅིག་ག་མ་ཐོབ་པ་ལོག་སྟེ་ཆ་རུག། ཏེ་ནེ་ཏེའོ་ཐུགས་རྗེ་མཛད་དེ་ཏེ་ནེ་ཧྲུམ་སི་ང་ཏི་ཚོང་ཁང་ཙམ་ཅིག་ཡོད་ན་ཏེ་འུན་གང་མ་ཕེས་ཏེ་ཡ་ཏེའོ་ཡོན་རིང་སི་ཕི་ཡ་ཕེ་ཡ་མཛད་དེ་ཏེ་ནེ་ཏེ་ཧྲུམ་སི་སྤུས་ཀའོ་ཚང་མ་ལྡེ་མིག་ནང་པོ་ཐོབ་པ་ན་ཏེ་ནེ་ཅིག་ཅིག་ད་ཚང་མ་ཡ་ཕེས་མེད་ད་ཧྲུམ་སི་པོ་ཐོབ་ཅེ་འདུག། ཉམ་པོ་ཏེ་ནེ་དག་ས་ཀོ་བིཌ་འཇིགས་པའང་མ་ཧྲན་ཏེ་འདུག་ཧ་ལེ། ཅི་ཟེར་ན་མི་འུན་ཚང་ཚང་སལ་འདུག། ཅ་ལག་པོ་དཀོན་མོ་ཆ་ཅིག་རང་བཞིན་ནི་སྤེ་ར་ནོག། ཏེ་ན་མི་མང་པོ་ཚང་ས་ནོག། ཏེའོ་བཞག་སྟེ་ཏེ་ནེ་ཏེ་ན་ཚང་ཚང་མང་པོ་ཆ་རུག། ཏེའོ་མི་ཆ་ཆ་སི་ཕི་ཡ་ང་ཞའི་ཀོན་སལ་ལའང་ཞུ་བ་ཕུལ་པིན། གཞུང་རྩིས་གྲ་སྒྲིག་པའང་ཏེའོ་ཞུ་བ་ཕུལ་ཅེན། ཏེ་ནེ་ཚོང་ཁང་ཙམ་ཞིག་ཡོད་ན་མང་ང་ན་མང་ང་ཕེས་ཏེ་ཏེ་ནེ་མི་འུན་ན་སྔ་ཏོག་བཏང་པ་ན་ཕི་ཏོག་ཚུགས་པ་ཏེ་ཀ་ཧྲུམ་སི་ཁོ་ཡོང་ཕེ་སི་ལི་ཊི་ཡོང་གོ་ཞུ་ཅེ་ཨིན། ཏེ་ནེ་ཉམ་པོ་ཏེ་ནེ་དང་ཨི་དག་ས་ང་ཏི་ཟབ་ཏུང་ན་སྤུས་ཀའི་དཔོན་པོའི་ཕྱོགས་ནང་ཏེའོ་ཞུ་རུག་པིན། ད་ལོ་ 530 ང་ཏང་ཧྲུམ་སི་ཁོ་རང་པོ་པིའོར་པོ་མ་ན་ཧྲེ་མ་ཧྲེ་ཡ་ཐོབ་ཅན་ཟེར་ཏེ་ཏེ་ནེ་དག་ས་ཏེའོ་ཙོགས་ས་མང་པོ་ང་ཏང་ཤི་ཀ་ལེབ་འདུག་ཏེ་ཨིན་ན་ཧྲེས་ཏེ་མང་པོ་ཕུལ་འདུག་ཟེར་ཏེ་ཏེ་ཕི་ཡ་ཏེ་ནེ་ཨེཌ་མི་ནིས་ཊྲེ་ཤན་ནི་ཕྱོགས་ན་ཡུལ་ལ་གཟིགས་དགོས་ཤེས་མ་ཁག་ཅན་འདུག། ཏེའོ་སྤེ་ར་གཅིག་པ་ཨིན་ཇུ། ཏེ་ནེ་གཉིས་པ་ཚང་མ་ཐུགས་རྒྱུས་ཟེར་ནོག། བུད་ཁན་ནི་ཞག་ཁ་ཅིག་ཨིན་ན་ཏེ་ནེ་ཨི་ང་ཏི་བསོད་ནམས་ནོར་བུ་མེ་མོ་རི་ཡལ་ཧོ་སི་པི་ཊལ་ཨིན་ན་ཏེ་ནེ་ཕན་ཅེས་མ་ཨ་མ་ཞིག་ཏེ་ནེ་ཕྲུ་གུ་འབྱོར་ཏེ་སྟིང་ན་གྲོངས་ཁན་ནི་མ་ནེ་སྤེ་ར་ཞིག་མ་འུ་ཡ་ཆེན་མོ་ན་མ་སྤེ་ར་ཆེན་མོ་ཅོ་ཅུག་ཆེན་མོ་གི་ཚུལ་ལ་སོ་ཤལ་མི་ཌི་ཡ་ང་ཏང་ཚང་མའི་མདུན་ན་ཡོངས་ཏེ་ནོག། ཏེ་ནེ་དེ་རིང་ང་ཅ་ཏེ་དོན་རྩ་ཁུར་ཏེའང་ཏེ་ནེ་ང་ཅ་ཨི་ཌིབ་ཊི་ CEC ན་མཇལ་པིན། ཏེ་ནེ་ཏེ་དོན་རྩ་འོ་ལ་ CEC སྐུ་མདུན་ནི་བཀའ་སལ་ཏེ་ཁོང་ཀ་མི་ཊི་ཅོས་ཏེ་ཡོད་ཟེར་ཏེ་ང་ཚང་ཚང་མ་ཐུགས་རྒྱུས་ཟེར་ནོག། ཨིན་ནའང་ཟུར་མོ་ཁན་ནི་ནད་པ་ཞིག་གི་ཕི་ཡ་ཌོག་ཊར་བོ་དཀོན་མཆོག་ག་སང་ཉུང་ངུན་མ་ནོག། ཟུར་མོ་ཁན་ནི་ནད་པ་ཞིག་གི་ཕི་ཡ་ཧོས་པི་ཊལ་བོ་དགོན་པ་མ་ཞིག་ད་སང་ཆུང་ངུན་མ་ནོག། ཏེ་ཙོགས་མ་ནེ་པྲེ་སི་ཊི་ཇས་ཨིན་སི་ཊི་ཊུ་ཤན་ཞིག་ཡ་ཏེ་ཙོགས་མ་ན་རྩ་ཅན་ན་ས་རིག་ཏེ་ཙོགས་རྩ་ཅན་ལས་ཌོག་ཊར་རིག་ཙོགས་རིག་ག་ཐོ་རེ་ང་ཏང་མཛུ་གུ་ལྷངས་ཏེ་ཏེ་ཙོགས་སོ་སོང་སྟེ་ནོར་འཁྲུལ་རིག་སོང་སྟེ་ཡོད་ན་ཏེ་ནམ་ཚུགས་པ་ཞིབ་ཞིབ་སལ་སལ་སོང་སྟེ་མི་མང་ལ་ཏེ་ཀ་ཏན་ཏན་ཅིག་མ་ཆ་ན་ཏེ་ནེ་མི་མང་ཚང་མ་ཡང་ཌོག་ཊར་ན་ཧོས་པི་ཊལ་ངུན་ནི་ཀ་ན་ལྷོ་ཁེལ་བུད་ཆ་ཆེ་འདུག། ཏེ་ཕི་ཡ་ང་ཞའི་ཞུ་བ་ཏེའོ་ཕུལ་ཏེ་མིན་གྱི་ཨི་ནང་ཅི་ཅོ་ཅུག་རིག་སོང་སྟེ་ཡོད་ན་ངེ་ཞའི་ག་ཟུག་ཀ་མི་ཊི་མཛད་དེ་ཡོད་ནའང་མགྱོགས་ས་ན་མགྱོགས་ས་ཞིབ་གསོ་མཛད་དེ་ཏེ་ནེ་ཕྱི་གསལ་ནང་གསལ་ཅོས་ཏེ་མི་མང་སི་མདུན་ན་ཡོང་དགོས་སོག། མགྱོགས་ས་ན་མགྱོགས་ས་ཀའོ་བཞག་སྟེ་མི་མང་ལ་ཏེ་ནེ་ཧོས་པི་ཊལ་ཙོགས་ཌོག་ཊར་ཙོགས་ངུན་ནི་ཀ་ན་ཏེ་ནེ་ང་ཏང་བིཤ་ཝཱས་པོ་མ་ན་མེད་ཁན་མི་ཆ་ལྷོ་ཁེལ་མེད་ཁན་མི་ཆ་ཏེའོ་ང་ཞའི་དོན་རྩ་གཉིས་པ་ཁུར་ཏེ་མཇལ་ཏེ་མིན། ཀོ་བིཌ་ 19 ནི་སྨན་བཅོས་ཅོ་ཅེས་ཡང་ན་ཊ੍ರೀཊ་མེནཊ་ཅོ་ཅེས་སི་ཚིར་ཀ་འོ་ནེ་ན་མི་གུན་ཨེཌ་མིཊ་ཅོ་ཟ་ནེ་ཚིར་ཀ་འོ་ནེ་ན་སྨན་བཏང་ཅེས་སི་ཚིར་ཀ་འོ་ནེ་ན་ཅ་ལག་ཁ་ཅིག་མ་གནས་ལུགས་སྐྱོ་མོ་འདུག། དཔེར་ན་ SNM ཧོས་པི་ཊལ་ལ་ང་ཏང་ལེ་ TB ཝརཌ་ན་སིམ་ཊོ་མེ་ཊིག་ཡོད་ཁན་གུན་ཀ་པོ་ཟི་ཊིབ་རི་ཟལཊ་མ་ཡོང་ཡོད་ཏེ་འོན་ལ་ང་ཏང་བོར་ཅེས་སི་ཨ་ཀ་ཝརཌ་ཅིག་ཅོས་ཏེ་འདུག། ཏེ་ཝརཌ་པེ་ན་དང་པོ་མ་ཟེར་སྤི་མི་ཞིག་ག་སིམ་ཊམ་ཞིག་མང་ཉུང་ཞིག་ཡོད་དེ་མ་ནེ་ཏེ་ན་ཡོང་ང་མ་ནོག། རང་ན་རང་ཞག་ཅིག་ཏེ་ཚང་མ་ཨ་ན་ཉམ་པོ་ལིབ་ར་ལུག་བོ་ར་ཙོགས་ལ་བོར་ན་ཏེ་ནང་ནེ་ཨིན་ཕེག་ཤན་མ་ཧྲན་ཏེ་བ་ཌ་ཡ་ཆ་ཅེས་འདུག། གཉིས་པ་མ་བོ་དྷི་ཀོ་བིཌ་ཌེ་ཌི་ཀེ་ཊེཌ་ཧོས་པི་ཊལ་ཡོད་དེ་ནོག། ཏེ་ན་སྤེ་ར་ཅིག་ཅིག་ངེས་ཟེར་ཨིན། ཨ་ཊེཆ་བཱཐ་རུམ་ཡ་སེ་པ་རེཊ་བཱཐ་རུམ་མ་ནེ་མི་རུག། ལག་བག་པེ་ཤེན་20ཞིག་ག་ཨ་ཊེཆ་བཱཐ་རུམ་གཅིག་གཉིས་ཤིག་འདུག། ཏེ་ནང་ནེ་པེ་ཤེན་20ཞིག་ག་ཀོ་མན་བཱཐ་རུམ་ཤེར་ཅུག་འདུག། ཏེ་ནེ་ཀོ་བིཌ་19པོ་མཁས་པ་འོ་ནི་ཞུ་ནོག། ཌོག་ཊར་ནི་ཞུ་ནོག། ཕླུ་ཞིག་ནོག། ཡང་ན་ཆམ་པེག་ཙོགས་ཤིག་ནོག། ཏེ་བོ་ང་ཏང་དགུན་ནི་ཊེམ་པ་རེ་ཅར་པོ་ཡང་ན་ནམ་ལ་གྲང་མོ་ཆེན་ཆེན་མ་ཕླུ་བ་ཌའི་ཆ་ཅེས་སི་ཅན་སི་ནོག། གཉིས་པ་ཊོ་ལེཊ་པོ་ཀོ་མན་ཡོད་ཅེས་པེ་བ་ཌའི་ཆ་ཅེས་སི་ནོག། གསུམ་པ་ཏེ་ན་ཧི་ཊིང་ངི་བན་དོ་བས་མ་ནེ་མི་རུག། ཏེ་ནེ་ཞུ་རུག་ཁོང་ནེ་ཧི་ཊར་ཡུས་ཅོ་ན་ཏར་གུན་ནེ་དྲི་མ་ཡོང་རག། ཡ་སི་ལིན་ཌར་གེས་ཅན་ནེ་ཨི་ཟུག་ཅོ་ན་ཨེ་ལའུ་ཛ་ད་མི་རུག། ཌོག་ཊར་གུན་ནི་ཅི་ཡ་ཞུ་ན་སི་ལིན་ཌར་གེས་ཅན་ནེ་ཧི་ཊིང་ཡུས་ཅོ་ན་ཨོག་སི་ཇན་ལེ་ཝལ་ཀམ་ཆ་རུག། ཏེ་ནེ་ཨོག་སི་ཇན་ནི་སབ་ལའི་ཡང་དན་འགྲིག་མི་རུག་ཞུ་རུག། ཞུ་ཅེས་སི་དོན་དག་པོ་ཡིན། གཞུང་ཚིག་གྲ་སྒྲིག་པ་ན་ཌོག་ཊར་གུན་ན་ཊབ་སི་ཊོབ་པོ་དན་འགྲིག་མ་ཆ་ཡིན་ཏེ་འདུག། ཅ་ཧེ་སི་ཨེམ་ཨོ་ཡིན་འགྲོ་བི་ཨེམ་ཨོ་ཡིན་འགྲོ་ཡ་ཧའི་ལེ་ཝལ་ཌའི་རེག་ཊར་ལེ་ཝལ་ཡིན་འགྲོ་ཡ་ང་ཏང་མེ་ཌི་ཀལ་ཨོ་ཕི་སར་ཌོག་ཊར་སྤེ་ཤ་ལིསཊ་ནོན་སྤེ་ཤ་ལིསཊ་ཚང་མ་འགྲོ་ཁོང་ཚང་མ་པོ་ཊབ་སི་ཅོས་ཏེ་ཁོང་ན་ཀ་ནེ་ནང་བ་ནན་ཏེ་ཁོང་ཀ་ནེ་ས་ཇེ་ཤན་ནན་ཏེ་མ་ནེ་ཨོལ་རེ་ཌི་ང་ཏང་ཤོར་ཊེཇ་ཨོཕ་ཌོག་ཊར་ཡོད་དེ་ནོག། ཌོག་ཊར་ཚང་མ་ངལ་ཏེ་ཚིག་ཏེ་མཚན་ཉི་མ་ལས་ཅོ་ན་ནོག། ཏེ་ན་ཊབ་མ་ཅོ་ཁོང་མ་ཏི་ཡ་མ་ནེ་ཀོ་ཨོར་ཌི་ནེ་ཤན་མ་ཆ་ཡུས་ཅོ་ན་ཨི་པེན་ཌེ་མིག་པོ་མ་བ་ཌའི་ཆ་ཅེས་སི་འཇིགས་པ་འདུག། ཏེ་ནང་ནང་དམིགས་བསལ་ལེ་ངེ་ཅ་སན་ཏེ་འགྲོ་སི་ཨི་སི་སབ་ནམ་ཧོས་པི་ཊལ་ལ་སྐྱོད་ཟ་ནེ་ཨེན་ཨར་ཨེཆ་ཨེམ་ང་ཏང་ཨེམ་པློ་ཡི་ཁ་ཅིག་མ་ནེ་མིག་ནེ་མཆི་མ་སལ་དོ་ལེ། ཁོང་ན་སེ་ལ་རི་མ་ཐོབ་ལེན། ད་ཏེ་ཚང་མ་ཨི་ཙོགས་ཧ་ལ་ཏེ་ན་སྤེ་ཤལ་པེ་ཀེཇ་ཁྱོངས་ཏེ་ཨི་ཟུག་ཅོ་མ་ཡིན་ནང་ཞག་ཏུང་ཚིར་ཀ་ད་མ་ནེ་འགྲུལ་དགོས་ཤེས་ནོག། ཌི་སེམ་བར་ཚེས་11པོ་འཛམ་གླིང་སྤྱིའི་ད་ནེ་རིའི་ཞག་ཡང་ན་ཨིན་ཊར་ནེ་ཤ་ནལ་མའུན་ཊེན་ཌེ་ཚུལ་ལ་རྩི་ཡ་ནོག། ཨི་ཞག་རྩི་ཅེས་དང་འབྲེལ་ཏེ་ལ་དྭགས་སའེན་སི་ཕའུན་ཌེ་ཤན་ནི་ཕྱོགས་ནེ་ཝེ་བི་ནར་ཞིག་གི་གྲ་སྒྲིག་མཛད་དེ་ཨིན། ཡང་ཨི་ཞག་དང་འབྲེལ་ཏེ་ཨོན་ལའིན་ཀུའིཛ་སི་འགྲན་བསྡུར་ཞིག་གི་གྲ་སྒྲིག་ཡང་མཛད། ཨི་འགྲན་བསྡུར་རི་ནང་ང་བསོད་ནམས་ཆོས་འཕེལ་ཨང་དང་པོ། མུ་ནར་ཨ་ཡུབ་ཨང་གཉིས་པ་དང་ཀ་ནིས་ཕ་ཏེ་མ་གུན་ཨང་གསུམ་པ་བིངས་ཏེ་ནོག། ཏེ་ནེ་དེ་རིང་ཨི་ཀ་ཚང་མ་སྐྱོད་ཅེས་པོ་ཐུགས་རྗེ་ཆེ། ཏེ་ནེ་དེ་རིང་ཡང་ན་11 ཌི་སེམ་བར་བོ་ཏེ་ནེ་འཇིག་རྟེན་གང་པོའི་ནང་ང་ཏང་ཨིན་ཊར་ནེ་ཤ་ནལ་མའུན་ཊེན་ཌེ་ཟེར་ང་ཏང་སེ་ལེ་བྲེཊ་ཅོ་ནོག། ཏེ་ནེ་ཨི་ཞག་པོ་ཏེ་ནེ་ཡུ་ནའི་ཊེཌ་ནེ་ཤན་ནེ་ཏེ་ནེ་2002ནང་ཁོང་ནེ་ཌི་ཀི་ལེར་ཅོས་ཀྱག། ཏེ་ནེ་UN International Day of Mountains ཟེར་ཏེ་ཀ་ང་ཏང་འཇིག་རྟེན་གང་པོའི་ནང་ང་ཏང་རི་གུན་ཙམ་ཞིག་ང་ཏང་འོས་འདོམས་ཡོད་དེ་ནོག་མི་གུན་ནི་ཕི་ཡ། ཏེ་ནེ་ཏེ་སྐོར་ལ་ཏེ་ནེ་ང་ཏང་ཞག་ཞིག་སི་ཅེས་སི་ཕི་ཡ་ཏེ་ནེ་ང་ཏང་ཨིན་ཊར་ནེ་ཤ་ནལ་མའུན་ཊེན་ཌེ་ཟེར་ང་ཏང་སི་ཡ་ནོག། ཏེ་ནེ་ཨི་བོ་ཏེ་ནེ་2003ནེ་ཕར་ལ་ཏེ་ནེ་ལོ་གཞུང་སི་ནི་ཡོང་ནོག་འཇིག་རྟེན་གང་པོའི་ནང་། ཏེ་ནེ་20 སེན་ཊི་མི་ཊར་པར་ཡར་རེ་རེ་ཀ་ཨི་བོ་ང་ཏང་གྱེན་ལ་ཀུ་ལེ་ཀུ་ལེ་སོང་སྨན་ཟེར་ནོག་སོང་ས་ལེ། ཏེ་ནེ་ཨི་བོ་ཏེ་མ་ལ་སོང་པ་སང་ཏེ་ནེ་ཨི་ཀ་ནེ་པུ་ར་ཏེ་ཨི་བོ་ཆོག་པ་ཨི་གྱེན་ནེ་ཏེ་ཡོང་ནོག་ཡུ་རེ་ཤི་ཡན་པི་ལེཊ་པོ། ཏེ་ཡུ་རེ་ཤི་ཡན་པི་ལེཊ་པོ་ཐུ་ལ་ནོག་ཨིན་ཌི་ཡན་པི་ལེཊ་པོ་གྱེན་ལ་སོང་པ། ཏེ་ནེ་ཨི་ཀ་ཉིས་ཀ་ཨི་ཀ་ཊག་ཀར་སོང་ཀྱག་ཟེར་ནོག་སོང་ས། ཏེ་ཊག་ཀར་ཨི་ཟུག་ཊག་ཀར་སོང་པ་ཏེ་ཕི་ཡ་སྔུན་ལ་སྔན་མེ་ང་ཏང་ཧིས་ཊྲི་གུན་ཟེར་ན་ང་ཏང་ཞུ་ཅེས་ཡོད་མིན་ན་ཀི་ལ་དྭགས་པུ་ར་ཆུའི་ནང་ཀྱག་རེ་ལེ་ཏེ་ཟ་ནེ་ཆུའི་ནང་ཡོད་དང་ཡོད་ཀྱག་ཨི་ཟུག་སོང་ས། ཏེ་ནེ་ཨི་ཀ་པི་ལེཊ་ཉིས་ཀ་ཨི་ཟུག་ཡོངས་པ་ཏེ་ནེ་ཨི་ཀ་ནེ་ཡུ་རེ་ཤི་ཡན་པི་ལེཊ་པོ་ཨི་ཟུག་ཡོངས། ཨིན་ཌི་ཡན་པི་ལེཊ་པོ་ཨི་ཟུག་ཡོངས་པ་ཨིན་སྐ་ཊག་ཀར་སོང་པ་ཨི་ཨིན་ཌི་ཡན་པི་ལེཊ་པོ་དག་སང་ཡུ་རེ་ཤི་ཡན་པི་ལེཊ་ཡོག་ག་ཆ་ནོག། སོང་པ་ཡུ་རེ་ཤི་ཡན་གྱེན་ལ་སོང་པ་ཨིན་སྐ་ཊག་ཀར་ཆེན་ཆེན་ཆེན་ཨི་ཟུག་ང་ཏང་རི་དོད་དེ་ནོག་སོང་ས་ལེ། སོང་པ་དག་སྟེ་པེ་ང་ཏང་ཧི་མ་ལ་ཡན་དག་སང་ཏང་ཨི་རི་ཅོ་ན་ཨི་བོ་ང་ཏང་ཨིན་སྐ་ཇོ་ཡིན་ཊ་ཨིན་ནོག། སོང་པ་ཨི་ཇོ་ཡིན་ཊ་བོ་ཏེ་ནེ་ཨི་བོ་ཏེ་དག་སང་ཏེ་ནེ་ཨི་ཧི་མ་ལ་ཡན་ཨི་ཨིན་ཌི་ཡན་པི་ལེཊ་པོ་གྱེན་ལ་པུཤ་ཆ་ནོག། ཨ་བོ་ཡུ་རེ་ཤི་ཡན་པོ་ཐུ་ལ་སོང་པ་དག་སང་ཨི་བོ་ང་ཏང་གྲོ་ཆེན་ནི་ནོག་ཟེར་སོང་། ཨི་ན་གུན་དང་ཉམ་པོ་ད་ལ་ནི་ལ་དྭགས་སི་གནས་ལུགས་གུན་ནི་སྐོར་གུན་ཐོན། སྟིང་མ་ཡང་གནས་ལུགས་སོ་མ་རི་ཁུ་ཏེ་མཇལ་ལིན། ཏེ་ཚག་པར་དགོངས་པ་སལ་ལ་མཛད། ཇུ་ལེ།